າບສະບາຍດີພີ່ນ້ອງ ສະບາຍດີຮອບຄ່ຳກໍແລ້ວກັນພີ່ນ້ອງຈ້າ ຍິນດີຕ້ອນຮັບເຂົ້າສູ່ຊ່ອງອາຕີສະຫວ່າງຈ້າເດີພີ່ນ້ອງ. ຄ່ຳກໍຍັງບໍ່ທັນໄດ້ເມືອເທື່ອພີ່ນ້ອງເອີຍ ມາແວ່ສອງເຖົ້າເພິ່ນເນາະ ນະຄະ ມາຫາອັນເກັບຜັກ ກໍເລີຍແວ່ນະຄະ ແຕ່ວ່າເພິ່ນບໍ່ຢູ່ຈ້າ ບ່າວເອື້ອເພິ່ນບໍ່ຢູ່ ຢູ່ແຕ່ບ່າວນ້ຳ. ຈັກແມ່ນເພິ່ນໄປທາງໃດ ຍັງບໍ່ທັນໄດ້ແຊັດຫາຊ້ຳເນາະ. ດຽວໄປຫາຊອກເບິ່ງຜັກກ່ອນພີ່ນ້ອງຈ້າ ເພາະວ່າລາວຈະມາເອົາຜັກເລີຍເນາະ. ດອກໄມ້ເພິ່ນກຳລັງງາມພີ່ນ້ອງ ດອກໄມ້ກຳລັງສວຍເລີຍ ເຫັນໄໝ? ດອກໄມ້ສວຍໆ ຄ່ະ ຢາກຂາຍພີ່ນ້ອງຈ້າ ຢາກຂາຍຈ້າ ນະຄະ ກິໂລລະເທົ່າໃດເນາະ 60-70 ບາດນີ້ແຫຼະພີ່ນ້ອງ. ໃຜສົນໃຈຊື້ໄດ້ເດີຄ່ະ ບ້ານຮຸ່ງຢູ່ພີ່ນ້ອງເອີຍເນາະ. ນ້ຳໜອງເພິ່ນກໍຊິເບິກແລ້ວ ເບິກແລ້ວວ່າຊັ້ນ ຊິເບິດແລ້ວນີ້ ບົກລົງ ບົກລົງແລ້ວພີ່ນ້ອງເອີຍ. ນີ້ຜັກທີ່ສັນຈະມາເອົານະຈ້າທຸກຄົນ ຜັກໂຫລະພານະຄະ. ອັນນີ້ກໍຜັກເພິ່ນກໍປູກໄວ້ພີ່ນ້ອງຈ້າ ແຕ່ວ່າໂຕນີ້ນະພໍດີພີ່ນ້ອງ ພໍດີກິນທັນກັບບຸນບ້ານພີ່ນ້ອງເອີຍ ບຸນບ້ານເພິ່ນວັນທີ 28 ເນາະ. ເບິ່ງແດ່ ສວຍງາມກະແທ້ພີ່ນ້ອງ ສວຍງາມຕາມທ້ອງເລື່ອງນະຄະ. ເພິ່ນຊິໄວ້ຍຳໄວ້ກິນ ລວນຊີ້ນດາດຊີ້ນເນາະພີ່ນ້ອງ ກິນກັບລາບຈັ່ງຊີ້ຫັ້ນນະພີ່ນ້ອງ. ນີ້ຜັກສະຫຼັດສວຍໆ ຈ້າ ໂຕນີ້ໜ້າຈະທັນໄດ້ກິນຢູ່ພີ່ນ້ອງ ໜ້າຈະທັນກິນບຸນບ້ານເພິ່ນຢູ່ນະຈ້າ. ໝາກພິກເພິ່ນກຳລັງອອກດອກ ກຳລັງອອກດອກເລີຍ. ມາ ຊິລົງໄປເບິ່ງກະຫຼ່ຳເພິ່ນ ກະຫຼ່ຳ ໂອ້ຍ ນີ້ພີ່ນ້ອງ ຂ້ອຍວ່າມື້ນັ້ນວ່າຊິເອົາບັກຫຸ່ງເພິ່ນໄປຕຳ ເພິ່ນຍັງບໍ່ໄດ້ອັນນີ້ເລີຍນີ້. ໝາກໃຫຍ່ໆ ຈ້າ ກົກນ້ອຍແຕ່ໝາກໃຫຍ່ຢູ່ນະຄະ ເນາະ. ໝາກຫຸ່ງໃກ້ຊິແພງແລ້ວແຫຼະ ໝາກຫຸ່ງນີ້ພີ່ນ້ອງ ເພາະວ່າໃກ້ຊິເບິດລະດູມັນແລ້ວ ຫາຊື້ຍາກຈ້າ. ສວນກະຫຼ່ຳກຳລັງຫໍ່ຫົວພີ່ນ້ອງເອີຍ ໜ້າຈະອີກເດືອນໜຶ່ງໜ້າຈະໄດ້ຂາຍຢູ່ເນາະ. ມານີ້ຈະແມ່ນມັນຮ້ອນມັນເຫົ່າຢູ່ເດີ ຈັບມາປີ້ງຊະບໍ. ຊ່ວງມັນຫິວໆ ນີ້ຊິກິນເບິດໂລດ. ກຳລັງຫໍ່ຫົວພີ່ນ້ອງເອີຍ ລື່ນກຳປັ້ນໜ້ອຍໜຶ່ງຈ້າ. ນີ້ກັບສາມແຖວ ສີ່ແຖວຢູ່ນະຄະ ສວນກະຫຼ່ຳດອກນະຄະ. ໃນໃສ ຕັດເອົາໄປກິນເບິດແລ້ວບໍ? ນີ້ກະຫຼ່ຳດອກ ດອກກະຫຼ່ຳ ຫາກະເປັນ ອຸ້ຍ ນີ້ເພິ່ນ ໂຕນີ້ພໍດີກິນແລ້ວເດ້ພີ່ນ້ອງ ແຕ່ວ່າອີຕັກກະແຕນນີ້ນະ ມາຊີມແລ້ວນີ້ນັ້ນ. ກະຊິມືດໆ ແດ່ໜ້ອຍໜຶ່ງພີ່ນ້ອງ ຂ້ອຍລະເປັນຫວັດຕັນດັງເລີຍພີ່ນ້ອງເອີຍນະຄະ ເພາະວ່າໄປເຂມມະລາດມື້ນັ້ນນະ ຕາກແດດນະ ຕາກແດດແລ້ວກະຖືກອາຍອັນນ້ຳ ຖືກອາຍນ້ຳຂອງພີ່ນ້ອງ ຕອນເຮົາຂີ່ເຮືອມານະ ນ້ຳຂອງກະເດັນໃສ່ແລ້ວພັດວ່າ ມາພັດວ່າໂຕຮ້ອນແຫ້ມ ເປັນຫວັດຈ້າ ຕື່ນເຊົ້າມາກໍເປັນຫວັດ. ໂພດວ່າບອບບາງຈ້າ ທີມງານເຮົານີ້ບອບບາງເສຍເຫຼືອເກີນນະ. ມາຕໍ່ພີ່ນ້ອງ ຜັກບົ້ງເພິ່ນກຳລັງຈະໄດ້ກິນຈ້າ ຜັກບົ້ງນີ້ ແຕ່ກໍພໍກິນແລ້ວແຫຼະ ແຕ່ວ່າຈັກຊິຕົ້ມໃສ່ອີ່ຫຍັງບໍ ຫຼືວ່າເຮົາຊິຕົ້ມເຂົ້າປຽກກິນບໍພີ່ນ້ອງ ຫຼືຍັງໄງເນາະ. ອັນນີ້ເລດອົກ ອົກເລດ ຫຼືອີ່ຫຍັງນີ້ແຫຼະພີ່ນ້ອງ ຈັກມັນຊື່ຫຍັງເກາະ ອັນນີ້ນັ້ນ ເລດອົກເຫລອ ໃຊ່ໄໝ? ອີສະຫຼັດແລ່ໆ ນີ້ນະ ແຊບ ແຊບພີ່ນ້ອງ ຍຳກິນນະແຊບຄືຫຍັງນີ້ ຜັກອັນນີ້ນັ້ນນະຄະ. ຜູ້ ໂອ້ຍ ໝານີ້ກໍໄດ້ເນາະ ຂ້ອຍຊິຈັບມາປີ້ງຊະບໍ. ຢາກຂາຍຈ້າພີ່ນ້ອງ ຢາກຂາຍຈ້າ ຜັກກາດຈ້າພີ່ນ້ອງ ຜັກກາດຍັງຢູ່ຫຼາຍໜານຢູ່ນະຈ໊ະ ຍັງຫຼາຍໜານຢູ່. ຊິມາໂຮງມາເຮົາອີ່ຫຍັງຕອນນີ້ ຈັບມາປີ້ງຊະບໍ. ພໍ່ໃຫຍ່ຢູທູບເພິ່ນກໍມັກຕື່ນສຽງໝາສຽງອີ່ຫຍັງຢູ່. ໂອ້ ຢາກຂາຍພີ່ນ້ອງຈ໊ະ ຢາກຂາຍເນຍ ພໍ ຕັດຂາຍແລ້ວພີ່ນ້ອງ. ບໍ່ມີໃຜສົນໃຈຊື້ແມ່ນບໍ່ພີ່ນ້ອງ? ມັດລະ 10 ບາດ. ຫຼາຍເຕີບນະຈ້າ ເພາະວ່າມີແຕ່ອັນອວບໆໃຫຍ່ໆ ພີ່ນ້ອງ. ເນີ້ຍ ເຫັນໄໝ? ອວບໆທັງນັ້ນເລີຍນະຈ້າ. ນີ້ ຍັງຢູ່ຫຼາຍໜາມພີ່ນ້ອງ ແຕ່ເພິ່ນກໍຕັດໄປນຳແດ່ແລ້ວແຫຼະ. ຕັດໄປບ້າງ ຂາຍໄປບ້າງ ແຕ່ກໍຍັງເຫຼືອຢູ່. ອູ້ ກົກນີ້ພີ່ນ້ອງ ກົກນີ້ພີ່ນ້ອງ ໂອດໂພມະໂມມະແຕງ. ອັນນີ້ມືຂ້ອຍເບິ່ງ ມືກັບໃບມັນນະ ໂພດໂພ. ນີ້ໂປ້ຂ້ອຍບໍ່ໄດ້ນ້ອຍນະຈ້າ ພຸ້ນ ຂະໜາດຍອດມັນກໍຍັງສ່ຳໂປ້ມືເລີຍພີ່ນ້ອງ. ເບິ່ງລຳມັນ ພຸ້ນ ບັກໃຫຍ່ເລີຍ ສ່ຳ ໃຫຍ່ກວ່າໂປ້ມືຂ້ອຍອີກພີ່ນ້ອງ. ໂອ້ ສວຍງາມເນາະ. ເຂົາວ່າຄົນມືເຢັນປູກຫຍັງກໍເປັນ ເຂົາວ່າພີ່ນ້ອງ ແມ່ນບໍ່? ຄັນວ່າຄົນມືຮ້ອນປູກອີ່ຫຍັງກໍບໍ່ເປັນເນາະ. ມື້ນັ້ນເກັບຜັກຂົມເມືອໄວ້ໃຫ້ເຂົາອ້ອມນູ້ນນີ້ນັ້ນ ມື້ນັ້ນເຂົາແກງໃສ່ກົບບໍ? ໄປໃບຜັກບົວເຈ້ຕຸ້ຍເມືອໃຫ້ຄຸນແມ່ຄັ້ນສົ້ມກິນນະຄະ. ສ່ວນໂຕນີ້ນະ ພໍຕັດຂາຍແລ້ວເດີພີ່ນ້ອງ ບໍ່ມີໃຜຢາກຊື້ແດ່ບໍ່ຈ້າ? ສະຫຼັດເນີ້ຍ ນີ້ຜັກຂົມພີ່ນ້ອງ ຜັກຂົມ ເອົາອອກກ່ອນ ບົດບັງທິວທັດສະນີຍະພາບຂອງຂ້ອຍ. ງາມໆ ພີ່ນ້ອງ ບໍ່ມີໃຜຢາກຊື້ໄປກິນກັບລົງກັບລາບກັບກ້ອຍຊອຍແຊ່ແດ່ບໍ່ຈ້າ? ຫື ມື້ນີ້ມາຂາຍໂດຍສະເພາະຈ້າ ຜາຍຂາຍນະຈ້ານີ້ນະ. ສ່ວນໝາກຖົ່ວເພິ່ນກໍໄດ້ນີ້ພີ່ນ້ອງ ໝາກແຕງກໍໄດ້ແຕ່ກົກດຽວນີ້ ປູກບໍ່ໄດ້ພີ່ນ້ອງເອີຍ ປູກໄມ່ໄດ້ຈ້າ. ສ່ວນໝາກຖົ່ວນີ້ກໍລາມເຄືອແລ້ວ ເພິ່ນຄືບໍ່ໄດ້ຫາເຮັດຫິ້ງເຮັດຫາງໃຫ້ມັນຂຶ້ນບໍ? ຫື ຫຼືແນວໃດ? ຢາກລາຍຕາກໍຂໍໂທດຂໍອະໄພເດີພີ່ນ້ອງເດີນະ ເພາະວ່າມືກະສັ່ນ ເປັນຄົນມືສັ່ນຢູ່ນະຄະ. ຊຸມນີ້ກະບາງໆແດ່ແຫຼະພີ່ນ້ອງ ເພາະວ່າເພິ່ນໄດ້ຕັດຂາຍຄູ່ມື້ຄູ່ມື້ເນາະ. ມື້ນີ້ກະໄດ້ຕັດຂາຍຢູ່ບໍ່? ມື້ນີ້ຄືວ່າ ມື້ນີ້ 5 ຄ່ຳໃຊ່ໄໝ? ເດືອນກຳລັງຂຶ້ນມາເລີຍຈ້າ ເດືອນພະຈັນສ່ຽວເນາະ. ບັນຍາກາດອັນງຽບສະຫງັດຈ້າ ຕອນນີ້ນະງຽບຈ້າ ບໍ່ໄດ້ມີລົມແຕ່ຢ່າງໃດພີ່ນ້ອງ ອາກາດພໍດີພໍດີ. ຜັກທຽມມັນກະໃຫຍ່ອີ່ຫຼີລໍ ໂອ້ ມີແຕ່ອັນໃຫຍ່ໆ ໃຫຍ່ທັງຜູ້ປູກ ໃຫຍ່ທັງຜັກຈ້າ ກະໂຕຈ້າ ໝາຍເຖິງກະໂຕໃຫຍ່ແຮງ. ຊິເຂົ້າ 80 ໂລແລ້ວ. ຜັກສະຫຼັດ ຈັກຜັກສະຫຼັດຫຍັງແຫຼະ ຮຽກຜັກສະຫຼັດຫັ້ນແຫຼະ. ເບິ່ງງາມ ກຳລັງຂຶ້ນພີ່ນ້ອງ ແຕ່ວ່າຫຍ້າເນາະ ອັນເຫັນງອກໆນະຄືຫຍ້ານະຈ້າທຸກຄົນ ເນີ້ຍນະ ຫຍ້າແຂວ ໂອ້ຍ ຫຍ້າຫຍັງ ຈັກຫຍ້າຫຍັງແຫຼະ. ເຂົາເຈົ້າກິນໄດ້ນະພີ່ນ້ອງ ອັນນີ້ນະກິນໄດ້ ທາງພາກເໜືອ ທາງຊຳເໜືອຫັ້ນນະພີ່ນ້ອງ ເຂົາເຈົ້າກິນນະຄະ ກິນໄດ້ເຂົາວ່າ. ຂ້ອຍລະບໍ່ເຄີຍກິນ ຂ້ອຍໄປຊື້ອັນຊຸບຜັກແຕ່ຄາວຮຽນນະພີ່ນ້ອງ ເຂົາເຈົ້າເອົາມາຊຸບໃສ່ຜັກຫັ້ນນະ ຊຸບຜັກລາວນະ. ເຂົາເຈົ້າກະຊຸບໃສ່ ເຂົາເຈົ້າກະກິນເສີຍເນາະ ແຕ່ວ່າອາຕິບໍ່ກິນຈ້າ ອາຕິກິນແຕ່ເຟືອງຈ້າ ຫຍ້າບໍ່ກິນໃດ໋. ກຳລັງໃສ່ຝຸ່ນເນາະ ຈັກໜ່ອຍມັນກະຊັດຂຶ້ນແລ້ວນີ້ ຈັກໜ່ອຍກະຊັດຂຶ້ນແລ້ວຈ້າ. ເນີ້ຍ ຜັກສະຫຼັດຫໍ່ຫົວນະພີ່ນ້ອງ ເພິ່ນຫາກະປູກໄດ້ຈັກໜານ ໄດ້ໜານດຽວນີ້ບໍ ນີ້ ສະຫຼັດທີ່ມັນຫໍ່ຫົວນະທຸກຄົນ ໃຊ່ໄໝເນາະ ໂຕຕາຍໂຕບໍ່ ໂຕຕາຍໂຕຍັງນະຄະ. ມາສວນໂຕນີ້ພີ່ນ້ອງ ມາແຕ່ລະເທື່ອກະຖ່າຍໃຫ້ເບິ່ງແຕ່ລະເທື່ອພີ່ນ້ອງ ຈັ່ງໃດກະຝາກເບິ່ງຝາກແຍງຊ່ອງອາຕິແດ່ເດີພີ່ນ້ອງ ລ່ອຍລໍແຮງຊະເຫຼືອເກີນພີ່ນ້ອງ. ຂໍແຕ່ມີຄົນເບິ່ງສອງຄົນ ຂ້ອຍກະຊິຖ່າຍຢູ່ນີ້ພີ່ນ້ອງເອີຍ ຝາກເປັນກຳລັງໃຈໃຫ້ແດ່ເດີພີ່ນ້ອງ ໃຜເຂົ້າມາກະຝາກກົດໄລໃຫ້ແດ່ ຂໍຄົນລະໜຶ່ງໄລພີ່ນ້ອງຈ໋າ. ອັນນີ້ກໍຄືມັນຍີ່ປຸ່ນ ທີ່ເຂົາຂາຍໂລລະ 100 ໂລລະ 100 ບາດນະຈ໋ານີ້ນະ ໂລລະ 100 ບາດ ມັນຍີ່ປຸ່ນນະ. ເຂົາເຈົ້າວ່າມັນແຊບ. ເພິ່ນກໍເລີຍເອົາຫົວມັນມາປູກໄວ້ນີ້ ໄດ້ໜ້ອຍດຽວນີ້ແລ້ວ ຈະແມ່ນຈັກຫົວແຫຼະ ມາປູກເອົາແນວມັນເນາະພີ່ນ້ອງ. ນີ້ເບິ່ງແດ່ ຍອດມັນນີ້ ຍອດໃຫຍ່ລີລໍສ່ຳຜັກບົ້ງ. ອັນນີ້ມັນບ້ານເຮົາພີ່ນ້ອງເອີຍ ມັນມ່ວງ ມັນມ່ວງ ມັນອະໄລຍັງໄງນີ້ແຫຼະເນາະ ຢາກລາຍຕາເດ້ເນາະ. ໂອ້ຍ ສ່ວນໝາກຖົ່ວດິນເພິ່ນປີນີ້ຖືວ່າຜິດພາດແຮງພີ່ນ້ອງ ບໍ່ສວຍສົດງົດງາມຄືປີກາຍເນາະ. ໂອ້ ນະຄະ ນະ ບໍ່ງາມພີ່ນ້ອງ ປີນີ້ບໍ່ງາມ ຕ່າງຈາກປີກາຍ. ຂ້າງໝາກຖົ່ວ ໝາກຖົ່ວເພິ່ນນີ້ກຳລັງຂຶ້ນຈ້າ ຈັກໜ້ອຍກໍໄດ້ຂາຍອີກແລ້ວ ຈັກໜ້ອຍກໍໄດ້ຂາຍອີກແລ້ວ. ເບິ່ງນີ້ ຂະຫຼໍຂະແຫຼະແນວນີ້ນະ ບໍ່ສວຍຈ້າ ໄມ່ສວຍເລີຍ. ໂອ້ ອັນນີ້ໝາກຖົ່ວພຸ່ມພີ່ນ້ອງ ໝາກຖົ່ວພຸ່ມກຳລັງຊິເປັນດອກເນາະ ແຕກອັນນີ້ແລ້ວ. ເບິ່ງແດ່ ຕັກກະແຕນນະ ຍາມກາງຄືນມັນກໍມາກິນໄດ໋ພີ່ນ້ອງ ບໍ່ໄດ້ວ່າຕັກກະແຕນເນາະ ແມງໄມ້ຄືກັນ. ໝາກຖົ່ວພຸ່ມພີ່ນ້ອງເອີຍ ຕຽມຕົວໄດ້ເລີຍຈ້າ ຕຽມຕົວອຸດໜູນນະຄະ ນີ້ໄມ່ໄດ້ຄ່າພຣີເຊັນເຕີແຕ່ຢ່າງໃດເນາະ ແຕ່ກໍມາຂາຍໃຫ້ເພື່ອນຄ່ະ. ນານຜັກຕົວນີ້ນະ ມັນ ເພິ່ນຫຼົກໃຫ້ເປັດໃຫ້ໄກ່ເບິດແລ້ວພີ່ນ້ອງ ເພາະວ່າມັນເຖົ້າສະແລແກ່ສະຫຼາແລ້ວ. ຜັກຊີ ຜັກຊີກໍໃກ້ຈະໝົດແລ້ວ ຍັງໜ້ອຍດຽວ ເພາະເປັນວ່າຜັກຊີເນາະ ກໍບໍ່ຄ່ອຍໄດ້ຂາຍດອກພີ່ນ້ອງເອີຍ. ເບິ່ງນີ້ ຂ້ອຍລະເສຍດາຍຜັກຫອມນີ້ ເບິ່ງນີ້ພີ່ນ້ອງ ຜັກຫອມເນຍ ທຳໄມມັນເປັນຢ່າງນີ້ຕິ ວ່າຊັ້ນ ວ່າຊັ້ນຕິ ຕິວ່າຊັ້ນ. ກໍຄືວ່າເພິ່ນຫົດປຸຍຂຽວແຫຼະ ເພິ່ນບໍ່ໄດ້ຫົດໃບມັນລະ ມັນເຫຼືອງຈົນລອດຕາຍເຂົາ ພີ່ນ້ອງເອີຍ ນະຄະ. ໂອ້ ເຂົ້າກໍອອກຮວງອີກແລ້ວພີ່ນ້ອງ ຕຽມມາກ່ຽວຊ່ອຍເດີ. ອັນນີ້ກໍຜັກຫອມເພິ່ນ ເພິ່ນຫຼົກກິນເລີຍພີ່ນ້ອງ ຜັກບົວ ເພິ່ນຫຼົກກິນເລີຍຈ້າ ເພິ່ນບໍ່ໄດ້ຈົ່ງ ເພິ່ນວ່າ. ນີ້ ຜັກບົວ ແມ່ນຜັກບົວຫຍັງ ແມ່ນຜັກບົວເລີຍບໍ ຫຼືຜັກບົວກາຍ ຫຼືແນວໃດເນາະ. ມືດຊະເຫຼືອເກີນພີ່ນ້ອງຈ້າເນາະ. ໄປພີ່ນ້ອງ ອຳລາພາຈາກກໍແລ້ວກັນເນາະພີ່ນ້ອງ ມື້ນີ້ກໍຊິຂໍເກັບພາບບັນຍາກາດໄວ້ພຽງສ່ຳນີ້ພີ່ນ້ອງຈ້າ ຕິດຕາມຄລິບໜ້າກໍແລ້ວກັນ. ສະຫວັດດີຈ້າ.